ହ୍ୟାଲୋ ଫ୍ରେଣ୍ଡ, ସବକୁ ମୋର୍ ଜୁହାର୍। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ରେ ଥିବେ। ଆମେ ବି ସମସ୍ତେ ଭଲ୍ରେ ଅଛୁଁ। ତ ଦେଖୁନ୍, ଇଟା ଆମେ ବୁର୍ଲା ଯାଉଛୁଁ। ମୋର୍ ଶାଶୁ ମା'ଙ୍କର୍ ଦେହ ଟିକେ ଭଲ୍ ନାଇନ ତ, ବୋଲେ ଇଟା ଦେଖାବାର୍ ଲାଗି ଇଟା ବୁର୍ଲା ଯାଉଛୁଁ। 12 ଦିନ୍ ନେ ଇଟା ଆମେ ବୁର୍ଲା ଯାଉଛୁଁ। ଇଟା ସମ୍ବଲପୁର ଜାଗା, ଇଟା ସମ୍ବଲପୁରର ସେ ରେମେଡ୍ ଛକ୍ ଜାଗାରେ ଇଟା ହେଇଛୁଁ। ବୋଲେ ଇନେ ଗାଡ଼ିଟା ଟିକେ, ଗାଡ଼ି ଷ୍ଟପ୍ କରିଦେଲେ ଇଟା ଟ୍ରାଫିକ୍ ପୋଲିସଟା। ଇଟା ଦେଖୁନ୍, ମହାନଦୀ ବ୍ରିଜ୍, ଇଟା ସମ୍ବଲପୁରର ମହାନଦୀ ବ୍ରିଜ୍ ଦେଇକରି ଇଟା ବୁର୍ଲାକେ ଯିସୁଁ। ଆଉ ଇଟା ଆମେ ବୁର୍ଲା ପାଖ୍ ପାଖ୍ ହେଇଗଲୁନ। ନର୍ସିଂ ହୋମ୍ ପାଖାପାଖି ଇଟା ଆମେ ପହଞ୍ଚି ଗଲୁନୁ। ଆଉ ଇଟା ଦେଖୁନ୍ ତ, ଆମେ ନର୍ସିଂ ହୋମ୍ ପହଞ୍ଚିକିରି ସବୁ ଟେଷ୍ଟ କରିକିରି ମା'ଙ୍କର୍ ଇଟା କେବିନ୍ ଥି ଇଟା ଅଛୁଁ। ଆଉ ଇ ନର୍ସିଂ ହୋମ୍ର ନାଁ ହଉଛେ ଗୌରୀଶଙ୍କର ନର୍ସିଂ ହୋମ୍, ୟୁନିଭର୍ସିଟିର ସାମନାତେ ହିଁ ଅଛେ। ଇନେ ଇଟା ମା'କେ ବ୍ଲଡ୍ ଲାଗିଥିଲା। ଇଟା ନର୍ସଟା ଆସିକିରି ଦେଖଉଛନ୍। ଆଉ ଇଟା ନର୍ସିଂ ହୋମ୍ର ତାର୍ ଗାର୍ଡେନ୍ ଏରିଆ ଇଟା। ଫାଷ୍ଟ ଏଣ୍ଟ୍ରି କରବ କି ଗେଟ୍ର। ଆଉ ଇଟା ରିସେପସନ୍ ଇଟା ଅଛେ। ଆଉ ଡେରି ସାଇଡ଼୍ ଇଟା ଭଗବାନ ଗଣେଶ ମହାପ୍ରଭୁଙ୍କର ଇଟା ଫଟୋ ଅଛେ। ସରି, ଫଟୋ କହୁଛେଁ, ମୂର୍ତ୍ତି ଇଟା ଅଛେ। ଆଉ ଇଟା ଦେଖୁନ୍, ସାମନାତେ ଇଟା ସିଢ଼ି ଦେଇକିରି ଇଟା ଫାଷ୍ଟ ଫ୍ଲୋର୍କେ ମୁଇଁ ଯାଉଛେଁ ଇଟା। ଆଉ ଆମର୍ ଫାଷ୍ଟ ଫ୍ଲୋର୍ ଥି ହିଁ ଆମର୍ କେବିନ୍ ଅଛେ। ତ ଇଟା ମୁଇଁ କେବିନ୍ ନିକା ଯାଉଛେଁ। ଇଟା ବାଲକୋନି ଭିତରେ ଟିକେ ଅଛେ, ଆଉ ଇନେ ଇଟା ସେବତୀ ଫୁଲ୍, ଜିନିଆ ଫୁଲ୍, ଇଟା ସବୁ ଇଟା ଜଗେଇଛନ୍। ଆଉ ଆଗଦି ଦେଖୁନ୍, ଏଟା ରୋଡ୍ ଏ। ଆଉ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି କହେବେ, ଆଉ ଲାଇକ୍ କରିଦେବେ, ଆଉ ବହୁତ ବହୁତ ମାତ୍ରାରେ ସେୟାର କରିଦେବେ। ଆଉ ଇଟା ନର୍ସିଂ ହୋମ୍ର ଇଟା ଉପରର୍ ଭିଉଟା ଇଟା ଏନ୍ତା ଅଛେ ଇଟା। ସବୁ ରୁମ୍ ଥି ପେସେଣ୍ଟ ମାନେ ଅଛନ୍। ଖାଲି ଦୁଇଟା କେତେ ଡିଲକ୍ସ ରୁମ୍ ଅଛେ, ସେଥି ନିନ ଖାଲି। ଆଉ ଇଟା ଦେଖୁନ୍, ସମ୍ବଲପୁର ୟୁନିଭର୍ସିଟି ଏ। ଆମେ ଯେନ୍ ନର୍ସିଂ ହୋମ୍ ଥି ମା'କେ ରଖିଥିଲୁ, ତାର୍ ସାମନାତେ ହିଁ ଅଛେ ୟୁନିଭର୍ସିଟିଟା। ଆଉ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକି କହେବେ। ଫିର୍ ଦେଖାବା ଆଉ ଗୁଟେ ଭିଡିଓରେ।